ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܕܐܗܐ ܝܘܡܐ ܒܪܝܟܐ ܘܩܕܝܫܐ ܕܝܠܗ ܒܗܘܝܐ ܥܐܕܐ ܕܣܘܠܩܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܠܫܡܝܐ، ܘܐܝܢܝ ܕܝܠܗ ܚܕ ܡܢ ܥܐܕ̈ܐ ܡܪܢܝ̈ܐ ܕܥܕܬܐ ܕܡܕܢܚܐ ܟܐ ܡܙܝܚܐ ܠܗܘܢ. ܘܐܗܐ ܥܐܕܐ ܕܣܘܠܩܐ ܟܠܢ ܒܝܕܥܝܐ ܝܘܚ ܩܕ ܗܘܐ ܠܗ ܡܢ ܒܬܪ 40 ܝܘܡܢ̈ܐ ܡܢ ܒܬܪ ܩܝܡܬܐ ܕܡܪܢ ܘܦܪܘܩܢ ܡܢ ܓܘ ܕܡܝ̈ܬܐ. ܡܫܝܚܐ ܡܨܝ ܗܘܐ ܪܒܐ ܒܗܣܢܝܘܬܐ ܡܢ ܒܬܪ ܕܩܝܡ ܠܗ ܡܢ ܓܘ ܕܡܝ̈ܬܐ، immediately، ܗܪ ܕܗܝ ܥܕܢܐ ܐܣܩ ܗܘܐ ܠܫܡܝܐ. ܐܝܢܐ ܦܝܫ ܠܗ ܥܠ ܦܬܐ ܕܐܪܥܐ 40 ܝܘܡܢ̈ܐ ܩܕ ܡܩܘܝ ܗܘܐ، ܗܪ ܒܕܗܝ ܥܕܢܐ ܙܐ ܩܕ confirm ܥܒܕ ܗܘܐ ܩܐ ܬܠܡܝ̈ܕܗ ܩܕ ܗܘ ܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ. ܘܐܟܠ ܠܗ ܘܫܬܝ ܠܗ ܩܡ ܥܝܢܝܗܝ ܟܕ ܗܘ ܟܝܢܝܬܐ ܝܠܗ ܕܠܐ ܝܗܘܐ ܒܐܟܠܐ، ܣܒܒ ܦܓܪܐ ܪܘܚܢܝܐ ܐܝܡܢ ܕܐܚܢܢ ܩܝܡܚ ܙܐ ܡܢ ܓܘ ܕܡܝ̈ܬܐ، ܠܐ ܗܘܝ ܠܢ ܐܚܪܢܐ ܐܟܠܬܐ ܘܫܬܝܬܐ، ܘܠܐ ܓܘܪܐ ܘܠܐ ܡܓܘܪܐ ܘܠܐ ܗܝܟ ܡܢܕܝ. ܐܢܝ ܟܠܗ ܡܢܕܝܢ̈ܐ ܐܪܥܢܝ̈ܐ ܒܬ ܒܛܠܝ ܘܒܬ ܬܠܩܝ ܘܒܬ ܐܙܠܝ. ܐܝܢܐ ܡܫܝܚܐ ܐܝܡܢ ܕܩܝܡ ܠܗ ܡܢ ܓܘ ܕܡܝ̈ܬܐ ܒܚܝܐ ܝܗܘܐ ܡܢ ܚܕ مجتمع، ܒܚܝܐ ܝܗܘܐ ܡܢ ܚܕܟܡܐ ܐܢܫ̈ܐ ܕܝܗܘܘ ܗܠܐ ܚܝ̈ܐ، ܐܝܢܝ ܕܝܗܘܘ ܬܠܡܝ̈ܕܐ ܕܝܗ. So ܩܕ ܡܚܙܝ ܗܘܐ ܩܡ ܥܝܢܝܗܝ ܩܕ ܗܘ ܩܝܡܐ ܝܠܗ ܒܚܕ ܦܓܪܐ ܪܘܚܢܝܐ، ܩܡ ܥܝܢܝܗܝ ܦܝܫܐ ܝܗܘܐ ܚܙܝܬܐ ܐܝܟ ܕܐܢ ܒܐܟܠܐ ܝܠܗ، ܐܝܢܐ ܗܘ ܒܓܢܗ ܠܐ ܝܗܘܐ ܒܐܟܠܐ. ܘܐܗܐ ܦܝܫܐ ܝܠܗ ܡܘܕܒܩܬܐ ܡܢ ܩܨܬ ܕܐܒܪܗܡ، ܒܒܢ ܐܒܪܗܡ، ܐܝܡܢ ܕܐܢܝ ܬܪܝ ܡܠܐܟ̈ܐ ܘܚܪܬܐ ܡܪܝܐ ܒܓܢܗ، ܕܝܗܘܐ ܡܫܝܚܐ ܒܚܕ ܕܘܡܝܐ ܐܬܝܐ، ܗܡܙܘܡܐ ܝܢܐ ܡܢ ܐܒܪܗܡ ܘܗܕܘܪܐ ܝܢܐ ܚܕ ܡܢܕܝ ܐܟܠܝ، ܐܝܢܐ ܐܢܝ ܩܡ ܥܝܢܐ ܕܐܒܪܗܡ ܒܐܟܠܐ ܝܗܘܘ، ܣܒܒ ܐܝܟ ܕܐܡܝܪܝ ܡܠܐܟ̈ܐ ܠܐ ܐܟܠܝ. ܩܐ ܒܘܬ ܕܐܗܐ، ܡܢ ܒܬܪ ܕ40 ܝܘܡܢ̈ܐ ܡܫܝܚܐ ܗܘܐ ܠܗ ܒܪܒܐ ܡܢ ܡܢܕܝܢ̈ܐ ܩܕ ܡܩܘܝܐ ܗܘܐ، ܩܕ ܗܡܢܝ ܗܘܘ ܒܩܝܡܬܗ ܕܡܢ ܓܘ ܕܡܝ̈ܬܐ، ܐܝܢܐ ܗܠܐ ܐܢܝ ܝܗܘܘ skepticals، ܗܠܐ ܐܢܝ ܝܗܘܘ ܒܚܝܐ ܓܘ شكوك، ܗܠܐ ܐܢܝ ܝܗܘܘ ܒܚܝܐ ܓܘ ܬܚܡܢܬܐ، يا رب، ܡܓܕ ܐܘܐ ܗܘ ܝܠܗ؟ ܡܓܕ ܐܘܐ ܝܠܗ ܕܩܡ ܚܙܚ ܠܗ ܗܘܐ ܠܗ ܡܢܢ ܘܡܝܬ ܠܗ، ܘܐܚܢܢ ܩܐ ܒܥܝܢܐ ܕܓܢܢ ܩܡ ܚܙܚ ܠܗ ܦܝܫ ܠܗ ܡܚܝܐ ܥܠ ܩܝܣܐ ܕܙܩܝܦܐ، ܒܥܝܢܐ ܕܓܢܢ ܩܡ ܚܙܚ ܠܗ ܡܘܨܠܝ ܠܗܘܢ ܘܛܘܡܪ ܠܗܘܢ، ܕܐܟܝ ܗܕܝܐ ܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ؟ So ܬܠܡܝ̈ܕܐ ܠܐ ܝܗܘܘ ܡܨܝܐ ܕاستوعاب ܥܒܕܝ ܗܘܘ ܠܗ، ܠܐ ܝܗܘܘ ܡܨܝܐ ܩܕ ܐܗܐ ܡܢܕܝ ܩܒܠܝ ܗܘܘ ܠܗ ܓܘ ܡܘܚܐ ܕܝܗܝ. ܩܐ ܒܘܬ ܕܐܗܐ ܐܘܦ ܐܕܝܘܡ ܐܝܡܢ ܠܘܩܐ ܒܟܬܒܐ ܝܠܗ ܩܐ ܕܝܢ ܓܘ ܡܫܚܕܬܐ ܝܢ ܓܘ ܐܘܢܓܠܝܘܢ ܕܝܗ، ܒܐܡܪܐ ܝܠܗ، ܐܝܡܢ ܕܡܫܝܚܐ ܒܬܦܩܐ ܝܠܗ ܒܝܗܝ، ܒܐܡܪܐ ܩܡܘܕܝ ܒܙܕܥܝܐ ܝܬܘܢ؟ ܩܡܘܕܝ ܝܢܐ ܣܝܩܐ ܬܚܡܢܝܬ̈ܐ ܓܘ ܚܘܫܒ̈ܐ، ܓܘ ܬܚܡܢܝܬ̈ܐ ܕܝܘܟܘܢ؟ ܝܐ ܡܪܢ، ܝܐ ܡܪܢ، ܐܢܬ ܒܪܢܫܐ ܝܘܬ ܘܐܠܗܐ ܝܘܬ، ܘܬܠܡܝ̈ܕܘܟ ܝܢܐ ܒܢܝ̈ܢܫܐ ܥܝܕܝ̈ܐ. ܕܐܟܝ ܡܨܝ ܗܘܘ ܩܕ ܐܗܐ ܡܢܕܝ ܚܙܝ ܗܘܘ ܠܗ ܒܥܝܢܝܗܝ؟ ܐܝܟ ܕܐܡܝܪܝ، ܗܪ ܕܗܝ ܥܕܢܐ ܓܫܩܝ ܚܙܝ ܚܕ ܐܢܫܐ ܗܪ ܗܘ ܝܠܗ، ܗܪ ܗܘ ܦܓܪܐ ܝܠܗ، ܐܝܢܐ ܒܚܕ ܦܨܠܐ ܐܚܪܢܐ. ܟܕ ܗܘ ܬܠܡܝ̈ܕܐ ܝܬܝܒܐ ܟܠܗ ܢܓܣܬܢ ܬܪܥܐ ܕܥܒܝܪܐ، ܗܘ ܐܬܐ ܠܗ ܥܒܝܪܗ ܠܟܣܠܗ. So ܠܐ ܝܢܐ ܡܨܝܐ ܐܗܐ ܡܢܕܝ ܕܦܪܡܝ ܠܗ. ܘܩܕ ܡܚܙܝ ܗܘܐ ܩܐ ܕܝܗܝ ܙܐ ܒܐܡܪܐ ܝܠܗ، ܓܫܩܘܢ ܐܝܕܝ ܘܐܩܠܝ. ܐܦܢ ܐܝܟ ܡܠܦܢ̈ܐ ܕܝܢ ܒܐܡܪܐ ܝܢܐ، ܟܝܢܝܬܐ ܝܠܗ ܩܕ ܫܘܦܐ ܕܒܙܡܪ̈ܐ ܠܐ ܗܘܐ ܦܝܫܐ ܐܚܪܢܐ ܓܘ ܕܗܘ ܦܓܪܐ ܕܝܠܗ ممجد، ܓܘ ܕܗܘ ܦܓܪܐ ܕܝܠܗ ܐܚܪܢܐ glorify ܗܘܝܐ، ܓܘ ܕܗܘ ܦܓܪܐ ܕܝܠܗ ܩܕܝܫܐ ܗܘܝܐ، ܩܝܡܐ ܡܢ ܓܘ ܕܡܝ̈ܬܐ. ܐܝܢܐ ممكن ܝܠܗ ܐܚܪܢܐ ܩܕ ܦܝܫܝ ܫܘܦܐ ܕܒܙܡܪ̈ܐ. ܐܝܢܐ ܐܚܟܝ ܟܠܗ ܐܗܐ ܥܒܕܘ ܝܠܗ ܩܕ ܬܠܡܝ̈ܕܗ ܗܡܢܝ ܩܕ ܗܪ ܗܘ ܝܠܗ ܕܡܚܝ ܠܗܘܢ ܙܩܝܦܐ، ܗܕܝܐ ܗܪ ܐܢܐ ܝܘܢ ܕܝܘܢ ܩܝܡܐ ܡܢ ܓܘ ܕܡܝ̈ܬܐ. ܕܩܘܪܘܢ ܒܝܝ، ܚܙܝܡܘܢ، ܒܐܡܪܐ ܝܠܗ، ܐܢ ܒܚܫܒܐ ܝܬܘܢ ܩܕ ܐܢܐ ܪܘܚܐ ܝܘܢ، ܪܘܚܐ ܒܣܪܐ ܓܪܡܐ ܠܝܬ ܠܗ ܐܝܟ ܕܒܚܙܝܐ ܝܬܘܢ ܐܢܐ ܘܐܝܬ ܠܝ. ܝܥܢܝ ܡܫܝܚܐ ܕܘܠܗ ܩܝܡܐ ܒܚܕ ܦܓܪܐ ܪܘܚܢܝܐ. So ܟܠ ܐܢܐ ܡܢܕܝܢ̈ܐ ܡܫܝܚܐ ܗܡܙܘܡܐ ܝܗܘܐ ܡܩܘܝܐ ܩܐ ܕܝܗܝ، ܡܩܘܝܐ ܩܐ ܕܝܗܝ. ܩܕ ܗܡܢܝ ܩܕ ܝܠܗ ܩܝܡܐ ܡܢ ܓܘ ܕܡܝ̈ܬܐ. ܘܗܡܘܢܐ ܝܘܢ ܩܕ ܗܘܡܢ ܠܗܘܢ ܚܪܬܐ. ܒܘܬ ܕܐܗܐ ܡܢ ܒܬܪ 40 ܝܘܡܢ̈ܐ، ܐܕܝܘܡ ܕܝܘܚ ܒܩܪܝܐ ܥܐܕܐ ܕܣܘܠܩܐ، ܐܡܪܐ ܝܠܗ ܡܫܝܚܐ ܩܡ ܡܣܩ ܠܗܘܢ، ܩܡ ܠܒܠ ܠܗܘܢ ܠܛܘܪܐ ܕܙܝܬܐ. ܛܘܪܐ ܕܙܝܬܐ، جبل الزيتون، Olive Mountain. ܩܡ ܡܣܩ ܠܗܘܢ ܬܡܐ. ܘܐܢܐ ܒܓܢܝ ܚܝܫܐ ܝܘܢ، ܐܝܟ ܕܝܘܢ ܚܝܫܐ ܐܘܪܫܠܡ ܚܙܝܐ ܝܘܢ، ܝܡܪܝ ܚܕ ܫܘܦܐ ܕܐܩܠܐ ܝܠܗ ܩܕ ܬܡܐ ܡܫܝܚܐ ܡܢ ܬܡܐ ܐܚܪܢܐ ܣܝܩܐ ܝܠܗ ܠܫܡܝܐ. ܡܢ ܩܕܡ ܡܫܝܚܐ ܗܠܒܬ ܐܣܩ ܠܫܡܝܐ، ܐܡܪܐ ܩܡ ܦܠܛ ܠܗܘܢ، ܩܡ ܡܝܬܐ ܠܗܘܢ ܠܛܘܪܐ ܕܙܝܬܐ. ܡܢ ܩܕܡ ܕܐܣܩ ܠܫܡܝܐ ܝܠܗ ܐܝܟ ܕܗܘ ܒܒܐ ܕܒܝܕܥܝܐ ܝܠܗ ܩܕ ܒܬ ܦܪܫ ܡܢ ܝܠܘܕܗ، ܡܘ ܒܬ ܥܒܕ؟ ܒܬ ܝܗܒܠ ܘܣܝܬ ܕܝܗ، wills ܕܝܗ ܒܬ ܝܗܒܠ ܠܗܘܢ. ܒܬ ܐܡܪ ܩܐ ܕܝܗܝ ܗܘܝܬܘܢ ܗܫܝܪ، ܐܗܐ ܡܢܕܝ ܩܐ ܕܝܘܟܘܢ ܝܠܗ، ܐܘܐ ܡܢܕܝ ܩܐ ܕܝܘܟܘܢ ܝܠܗ ܘܫܪܟܐ. ܐܒܪܗܡ ܒܒܢ ܡܢ ܩܕܡ ܡܐܬ ܗܘܐ ܩܪܐ ܠܗ ܩܐ ܐܝܣܚܩ ܘܒܘܪܟ ܠܗ. ܐܝܣܚܩ ܩܪܐ ܠܗ ܩܐ ܝܥܩܘܒ ܒܪܘܢܗ ܘܩܡ ܒܪܟ ܠܗܘܢ، ܒܪܟ ܠܗ. ܘܝܥܩܘܒ ܩܪܐ ܠܗ ܩܐ ܒܢܘܢܗ 12، ܐܘܦ ܐܢܝ ܩܡ ܒܪܟ ܠܗܘܢ. ܡܢ ܩܕܡ ܦܪܫ ܗܘܐ ܡܢܝܗܝ، ܝܥܢܝ ܡܐܬ ܗܘܐ. ܐܝܢܐ ܡܫܝܚܐ ܠܐ ܝܠܗ ܕܡܐܬ ܐܕܝܘܡ. ܡܫܝܚܐ ܐܕܝܘܡ ܒܬ ܦܪܫ ܡܢ ܬܠܡܝ̈ܕܗ، ܠܐ ܝܠܗ ܕܡܐܬ. ܣܒܒ ܚܕ ܓܗܐ ܡܝܬ ܠܗ ܘܩܝܡ ܠܗ ܡܢ ܓܘ ܕܡܝ̈ܬܐ ܘܡܘܬܐ ܐܚܪܢܐ ܠܐ ܚܟܡ ܒܪܫ ܡܫܝܚܐ. ܐܝܢܐ ܐܕܝܘܡ ܡܫܝܚܐ ܒܦܪܫܐ ܝܠܗ ܩܕ ܐܣܩ ܠܕܗܘ ܫܘܦܐ ܕܝܗܘܐ ܡܢ ܩܕܡܬܐ. ܒܐܠܗܘܬܗ، ܒdeity ܕܝܗ، ܒلاهوت ܕܝܗ، ܡܫܝܚܐ ܐܠܗܐ ܝܠܗ، ܝܠܗ كلمة الله. So ܒܬ ܦܪܫ ܡܢܝܗܝ، ܒܬ ܝܗܒܠ ܠܗܘܢ نصيحة ܡܘ ܒܬ ܥܒܕܝ. ܩܐ ܕܝܗܝ ܩܡ ܒܪܟ ܠܗܘܢ، ܡܢܕܝ ܕܐܡܝܪܗ ܩܐ ܕܝܗܝ: ܐܚܬܘܢ، ܩܐ ܬܠܡܝ̈ܕܗ، ܡܢ ܐܘܪܫܠܡ ܠܐ ܦܠܛܝܬܘܢ، ܠܐ ܪܚܩܢܝܬܘܢ. ܠܐ ܪܚܩܢܝܬܘܢ ܡܢ ܐܘܪܫܠܡ. ܩܡܘ؟ ܣܒܒ ܪܘܚܐ ܕܩܘܕܫܐ ܒܬ ܐܬܐ ܒܬ ܨܠܐ ܥܠܘܟܘܢ، ܘܐܚܬܘܢ ܡܢ ܓܘ ܐܘܪܫܠܡ ܒܬ ܗܘܝܬܘܢ ܣܗܕ̈ܐ ܩܐ ܕܝܝ، witnesses ܒܬ ܗܘܝܬܘܢ ܩܐ ܕܝܝ. ܩܡܘ ܐܢ ܦܠܛܝ ܗܘܘ ܡܢ ܐܘܪܫܠܡ ܪܘܚܐ ܕܩܘܕܫܐ ܠܐ ܨܠܝ ܗܘܐ؟ Obviously ܒܬ ܨܠܝ ܗܘܐ ܪܘܚܐ ܕܩܘܕܫܐ. ܐܝܢܐ ܡܪܢ ܒܥܐ ܡܚܙܐ ܓܢܒܪܘܬܐ ܘܚܝܠܐ ܘܫܘܠܛܢܐ، ܐܘܦ ܐܢ ܝܠܗ ܓܘ ܫܡܝܐ، ܕܐܡܝܪܗ ܦܝܫܠܗ ܝܗܒܐ ܩܐ ܕܝܝ ܟܠ ܫܘܠܛܢܐ ܒܫܡܝܐ ܘܒܐܪܥܐ، ܡܢ ܓܗܐ ܕܣܝܩܐ ܝܠܗ ܡܪܢ ܡܢ ܬܡܐ ܒܬ ܦܠܚ ܠܗ ܚܝܠܐ. ܣܒܒ ܩܘܠ ܠܗ ܩܐ ܕܝܗܝ، ܐܝܡܢ ܓܘ ܐܘܢܓܠܝܘܢ ܕܝܘܚܢܢ ܒܩܪܝܐ ܝܠܗ، ܒܐܡܪܐ ܝܠܗ: ܐܢܐ ܒܬ ܐܙܠܢ، ܓܘ ܩܦܠܐܘܢ 13، 14 ܘܓܪܓܐ ܕ16، ܐܢܐ ܒܬ ܐܙܠܢ ܒܬ ܫܕܪܢ ܩܐ ܕܝܘܟܘܢ ܚܕ معزي ܐܚܪܢܐ، ܚܕ comforter ܐܚܪܢܐ ܒܬ ܗܘܐ، ܚܕ ܦܪܩܠܝܛܐ ܐܚܪܢܐ. ܐܢܐ ܒܬ ܫܒܩܢܘܟܘܢ، ܐܝܢܐ ܠܐ ܫܒܩܢܘܟܘܢ، ܣܒܒ ܒܬ ܫܕܪܢ ܚܕ ܕܝܠܗ ܪܘܚܐ ܕܩܘܕܫܐ ܒܬ ܗܘܐ ܥܡܘܟܘܢ. So ܡܫܝܚܐ ܬܘܡܡ ܠܗ ܡܢ ܒܬܪ 40 ܝܘܡܢ̈ܐ، ܐܝܡܢ ܣܩ ܠܗ، ܡܢ ܒܬܪ 10 ܝܘܡܢ̈ܐ ܒܬ ܐܬܝ، ܒܬ ܚܙܚ ܪܘܚܐ ܕܩܘܕܫܐ ܒܬ ܫܕܪ ܠܗ ܥܠ ܬܠܡܝ̈ܕܗ. ܕܐܟܝ ܕܡܫܝܚܐ ܝܗܘܐ ܡܢܝܗܝ، ܚܙܐ ܠܘܟܘܢ، ܫܡܥ ܠܘܟܘܢ، ܚܕܒܫܒܐ ܕܥܒܪ ܐܡܝܪܗ: ܝܐ ܒܒܐ، ܟܕ ܐܢܐ ܝܢ ܗܘܐ ܡܢܝܗܝ ܓܘ ܥܠܡܐ، ܐܢܐ ܒܢܛܪܐ ܝܢ ܗܘܐ ܒܫܡܘܟ. ܐܝܢܐ ܗܕܝܐ ܒܦܪܫܐ ܝܠܗ ܕܕܐܪ ܠܟܣ ܒܒܐ، ܐܝܢܐ ܒܬ ܫܕܪ ܩܐ ܕܝܗ ܪܘܚܐ ܕܩܘܕܫܐ ܕܝܠܗ ܐܠܗܐ ܒܓܢܗ، ܐܘܦ ܗܘ ܒܬ ܗܘܐ ܡܢܝܗܝ، ܗܘ ܒܬ ܦܠܚ ܒܝܗܝ، ܗܘ ܒܬ ܡܗܕܝ ܠܗܘܢ، ܗܘ ܒܬ ܝܗܒܠ ܠܗܘܢ ܚܝܠܐ، ܗܘ ܒܬ ܝܗܒܠ ܠܗܘܢ ܗܡܙܡܢ، ܗܘ ܒܬ ܝܗܒܠ ܠܗܘܢ ܡܘܕܝ ܕܥܒܕܝ miracles، ܩܕ ܥܒܕܝ ܥܓܒܘܝܬ̈ܐ، ܕܥܒܕܝ معجزات. ܘܟܠܢ ܒܚܙܝܐ ܝܘܚ ܘܒܬ ܫܡܥܚ ܒܬܪ ܚܕ ܚܕܒܫܒܐ ܐܚܪܢܐ ܕܝܠܗ ܒܐܬܝܐ ܝܠܗ، ܘܐܚܪܢܐ ܕܐܟܝ ܬܠܡܝ̈ܕܐ ܐܢܐ ܥܓܒܘܝܬ̈ܐ ܒܥܒܕܐ ܝܢܐ. So ܡܫܝܚܐ ܡܢ ܒܬܪ ܕܐܡܝܪܗ ܩܐ ܕܝܗܝ ܡܘ ܓܪܓ ܥܒܕܝ، ܩܡ ܡܝܬܐ ܠܗܘܢ ܐܝܟ ܕܐܡܝܪܝ ܠܛܘܪܐ ܕܙܝܬܐ، جبل الزيتون. ܘܬܡܐ ܐܡܪܐ ܩܡ ܒܪܟ ܠܗܘܢ. ܒܒܘ̈ܬܢ، ܐܒܗ̈ܬܢ، church fathers ܕܝܢ، ܒܐܡܪܐ ܝܢܐ ܩܕ ܡܫܝܚܐ ܐܝܡܢ ܩܡ ܒܪܟ ܠܗܘܢ ܩܐ ܬܠܡܝ̈ܕܗ، ܒܐܡܪܐ ܪܫܡ ܠܗ ܥܠܝܗܝ ܨܠܝܒܐ. ܗܕܟܐ ܝܢܐ ܒܒܘ̈ܬܐ ܕܝܢ ܒܐܡܪܐ ܝܢܐ. So ܠܘܩܐ ܐܝܡܢ ܒܟܬܒܐ ܝܠܗ ܩܐ ܕܝܢ، ܣܒܒ ܟܠܘܟܘܢ ܒܝܕܥܝܐ ܝܬܘܢ ܒܠܟܐ ܩܕ ܠܘܩܐ ܝܠܗ ܕܟܬܒ ܠܗ ܐܘܢܓܠܝܘܢ، ܟܐ ܩܪܚ ܠܗ إنجيل لوقا. ܐܝܢܐ ܡܢܝ ܟܬܒ ܠܗ ܩܐ ܕܝܢ أعمال الرسل، ܦܪܟܣܝܣ ܕܫܠܝܚ̈ܐ ܝܢ Acts؟ ܗܪ ܗܘ ܝܠܗ ܠܘܩܐ ܒܓܢܗ. ܐܝܟ ܕܐܡܝܪܢ ܩܐ ܕܝܘܟܘܢ، ܩܐ ܚܕ ܦܪܨܘܦܐ ܫܕܘܪܐ ܝܠܗ ܐܗܐ ܐܓܪܬܐ ܕܝܗ، ܬܐܘܦܝܠܐ، ܝܥܢܝ ܡܚܒܢܐ ܕܐܠܗܐ. So ܐܝܡܢ ܓܘ ܦܪܟܣܝܣ 1، ܠܘܩܐ ܒܟܬܒܐ ܝܠܗ ܩܐ ܕܝܢ، ܟܕ ܡܫܝܚܐ ܬܘܡܡ ܠܗ ܟܠ ܡܢܕܝ، ܒܐܡܪܐ ܚܪܬܐ ܡܢ ܒܬܪ 40 ܝܘܡܢ̈ܐ، ܒܐܡܪܐ ܟܕ ܐܟܠ ܠܗ ܥܡܝܗܝ ܘܫܬܝ ܠܗ ܘܐܡܝܪܐ ܠܗ ܡܢܕܝܢ̈ܐ ܐܝܟ ܕܝܗܘܐ، ܐܝܟ ܕܡܘܕܟܪܐ ܠܝ ܩܐ ܕܝܘܟܘܢ، ܒܐܡܪܐ ܗܝܓܗ ܩܡ ܡܝܬܐ ܠܗܘܢ ܗܠܒܬ ܠܛܘܪܐ ܕܙܝܬܐ. ܘܒܐܡܪܐ ܝܠܗ ܟܕ ܐܢܐ ܐܡܝܪܗ ܩܐ ܕܝܗܝ ܘܐܢܝ ܓܫܘܩܐ ܒܝܗ، ܒܐܡܪܐ ܦܝܫܠܗ ܡܘܣܩܐ ܒܥܢܢܐ، ܐܝܘܐ، ܚܕ cloud. ܒܐܡܪܐ ܩܡ ܩܒܠܐ ܠܗ ܘܦܝܫܠܗ ܡܘܟܣܐ ܡܢ ܥܝܢܝܗܝ. ܘܟܕ ܐܢܝ ܓܫܘܩܐ ܝܢܐ، ܣܒܒ ܕܘܢܐ ܒܚܙܝܐ، ܐܝܟ ܪܒܐ ܡܢܢ ܟܐ ܚܙܚ ܐܝܡܢ ܚܕ صاروخ ܝܣܩ الفضاء، ܚܙܝܬ ܠܗܘܢ ܟܠܗ ܐܢܫ̈ܐ ܒكاميرات ܝܗܘܝ ܟܠܝܗܝ ܓܫܘܩܐ. ܬܠܡܝ̈ܕܐ ܙܐ ܗܪ ܗܘ ܡܢܕܝ، ܐܝܢܐ ܓܫܘܩܐ ܝܢܐ ܒܡܠܟܐ ܕܡܠܟ̈ܐ. ܓܫܘܩܐ ܝܢܐ ܒܚܕ ܚܝܠܐ ܐܠܗܝܐ. ܓܫܘܩܐ ܝܢܐ ܒܒܪܘܢܐ ܕܐܠܗܐ. ܓܫܘܩܐ ܝܢܐ ܗܘ ܕܝܗܘܐ ܒܪܝܐ ܓܘ مذود، ܓܘ manger، ܓܘ ܕܘܟܐ ܕܚܝܘܢ̈ܐ ܓܡܥܝ ܗܘܘ ܓܘܗ، ܐܝܢܐ ܗܪ ܗܘ ܐܕܝܘܡ ܡܢ ܒܬܪ ܕܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ ܦܝܫܐ ܝܠܗ ܡܘܣܩܐ ܠܫܡܝܐ ܠܫܘܦܐ ܕܝܗܘܐ. ܚܙܝܡܘܢ، ܟܠ ܡܢܕܝ ܐܝܟ ܕܝܕܥܝܬܘܢ ܟܠܘܟܘܢ ܕܝܬܘܢ ܒܘܫ ܗܘܢܢ̈ܐ ܡܢܝ، ܝܕܥܝܬܘܢ ܐܝܡܢ ܕܚܕ ܩܠܡܐ ܪܦܬ ܠܗ ܠܥܠ ܨܠܝܐ، ܣܒܒ gravity ܟܐ ܓܪܫܐ ܠܗ، جاذبية ܟܐ ܓܪܫܐ ܠܗ. ܐܝܢܐ ܡܫܝܚܐ ܐܠܗܢ ܐܕܝܘܡ ܩܕ ܒܣܝܩܐ ܝܠܗ ܠܫܡܝܐ، ܗܝܟ gravity ܕܐܗܐ ܥܠܡܐ، ܕܐܗܐ ܕܘܢܝܐ، nature، ܟܠܗ ܐܗܐ ܟܝܢܐ ܠܐ ܡܨܐ ܕسيطر، ܠܐ ܡܨܐ ܕcontrol ܥܒܕ ܠܡܪܢ ܝܫܘܥ ܡܫܝܚܐ، ܣܒܒ ܗܘ ܝܠܗ transcend ܝܥܒܕ ܠܗܘܢ، يفوق ܟܠܗ ܡܢܕܝܢ̈ܐ ܕܝܢܐ ܓܘ ܥܠܡܐ. ܐܢܐ ܘܐܚܬܘܢ ܒܢܝ̈ܢܫܐ ܟܠܢ ܟܐ ܓܪܫܐ ܠܢ جاذبية، ܐܝܢܐ ܡܪܢ ܝܫܘܥ ܡܫܝܚܐ جاذبية ܡܘܬܒܐ ܠܗ ܠܚܕܐ ܦܬܐ ܘܣܩ ܠܗ ܒܕܐܗܐ ܦܓܪܗ ܡܥܓܒܢܐ ܠܫܡܝܐ ܕܫܡܝܐ. ܣܒܒ ܗܝܟ ܥܕܢܐ ܐܗܐ ܥܠܡܐ ܐܝܟ ܕܐܡܝܪܝ ܘܟܝܢܐ ܕܐܗܐ ܥܠܡܐ ܠܐ ܡܨܐ ܕܙܒܛܢ ܠܦܪܨܘܦܐ ܕܝܫܘܥ ܡܫܝܚܐ. ܒܐܡܪܐ ܟܕ ܐܢܝ ܓܫܘܩܐ ܝܗܘܘ ܒܝܗ، ܘܓܫܘܩܐ ܝܗܘܘ ܥܓܘܒܐ ܝܗܘܘ ܐܝܟ ܕܐܡܝܪܝ، ܗܡ ܩܝܡܐ ܡܢ ܓܘ ܕܡܝ̈ܬܐ ܘܗܡ ܒܣܝܩܐ ܠܫܡܝܐ. ܒܐܡܪܐ ܡܢ ܢܓܣܬܢ ܟܕ ܐܢܝ ܓܫܘܩܐ ܝܗܘܘ، ܦܝܫ ܠܗܘܢ ܚܙܝܐ ܒܐܡܪܐ ܬܪܝ ܡܠܐܟ̈ܐ ܗܠܒܬ ܠܒܝܫܐ ܠܒܝܫܬܐ ܚܘܪܬܐ ܟܠܝܐ ܟܣܠܝܗܝ، ܐܡܪܝ ܩܐ ܕܝܗܝ: ܝܐ ܐܢܫ̈ܐ ܓܠܝܠܝ̈ܐ، ܐܚܬܘܢ ܕܝܬܘܢ ܡܢ جليل، Galilee، ܐܚܬܘܢ ܕܗܡܙܡܝܬܘܢ ܠܫܢܐ ܐܪܡܝܐ، ܩܡܘܕܝ ܟܠܝܐ ܝܬܘܢ ܠܐܟܐ ܘܓܫܘܩܐ ܒܫܡܝܐ؟ ܐܗܐ ܝܫܘܥ ܕܦܝܫ ܠܗ ܡܘܣܩܐ ܡܢܘܟܘܢ ܠܫܡܝܐ، ܗܕܟܐ ܒܬ ܐܬܐ ܡܢܕܪܫ ܕܐܟܝ ܕܚܙܐ ܠܘܟܘܢ ܣܩ ܠܗ ܠܫܡܝܐ. So ܟܠܗ ܥܐܕܐ ܕܣܘܠܩܐ، ܟܠܗ ܥܐܕܐ ܕܣܘܠܩܐ ܝܠܗ ܣܪܛܐ ܒܕܐܗܐ ܓܪܓܐ. ܒܕܐܗܐ ܓܪܓܐ. ܝܫܘܥ ܡܫܝܚܐ، ܕܚܙܐ ܠܘܟܘܢ ܩܡ ܥܝܢܘܟܘܢ ܣܩ ܠܗ، ܦܝܫ ܠܗ ܡܘܪܡܐ، ܦܝܫ ܠܗ ܡܘܣܩܐ ܡܢܘܟܘܢ ܠܫܡܝܐ، ܗܕܟܐ ܒܬ ܐܬܐ ܕܐܟܝ ܕܚܙܐ ܠܘܟܘܢ ܣܩ ܠܗ ܠܫܡܝܐ. So ܟܠܗ ܐܗܐ ܡܘܕܝ ܝܠܗ؟ ܩܕ ܡܕܘܥܐ ܝܠܗ ܩܐ ܕܝܢ ܩܕ ܡܫܝܚܐ ܕܣܩ ܠܗ ܠܫܡܝܐ، ܡܢܕܪܫ ܐܬܝܢܐ ܝܠܗ. ܐܬܝܢܐ ܝܠܗ؟ ܡܢܝ ܡܢܘܟܘܢ ܟܐ ܗܡܢ ܩܕ ܡܫܝܚܐ ܒܬ ܐܬܐ؟ ܟܐ ܗܡܢܚ ܡܫܝܚܐ ܒܬ ܐܬܐ ܝܢ ܠܐ ܐܬܐ؟ ܠܝܬ ܚܕ ܡܢܕܝ ܕܦܝܫܐ ܝܠܗ ܐܡܝܪܐ ܓܘ ܟܬܒܐ ܩܕܝܫܐ ܕܠܐ ܦܐܫ ܬܘܡܡܐ. ܠܐ ܥܠܕܝܚ ܓܢܢ. ܗܝܟ ܥܕܢܐ ܓܢܢ ܠܐ ܥܠܕܝܚ، ܠܐ ܚܫܒܚ، ܗܐ، ܠܐ، ܠܐ، ܒܠܟܐ ܐܝܐ ܚܕ metaphorical ܝܗܘܐ، ܐܝܐ ܗܡܙܡܬܐ ܕܐܡܝܪܐ ܠܗ ܝܠܗ مجازية ܝܗܘܐ. ܠܐ، ܠܐ، ܠܐ. ܠܝܬ ܚܕ ܡܢܕܝ ܕܡܫܝܚܐ ܐܡܝܪܗ ܝܠܗ، ܕܟܬܒܐ ܩܕܝܫܐ، ܟܠܗ كتاب المقدس، ܟܠܗ Holy Bible، ܐܢ ܫܩܠܝܬܘܢ ܝܠܗ ܡܢ تكوين ܗܠ ܦܪܩܬܗ، ܠܝܬܢ ܚܕ ܡܢܕܝ ܕܐܠܗܐ ܐܡܝܪܗ ܝܠܗ ܒܦܘܡܐ ܕأنبياء ܕܝܗ، ܝܢ ܒܦܘܡܐ ܕܒܪܘܢܐ ܕܝܠܗ ܝܫܘܥ ܡܫܝܚܐ، ܝܢ ܒܦܘܡܐ ܕرسل ܕܝܗ ܕܝܢܐ ܫܠܝܚ̈ܐ، ܕܠܐ ܦܐܫ ܬܘܡܡܐ. ܘܐܕܝܘܡ ܠܐ ܝܗܘܐ ܠܐ ܬܠܡܝܕܐ ܐܡܪܐ ܘܠܐ ܗܝܟ ܡܢܕܝ، ܡܠܐܟ̈ܐ ܐܡܝܪܗܘܢ. ܘܡܠܐܟ̈ܐ ܓܢܝܗܝ ܒܣܗܕܐ ܝܢܐ. ܗܘ ܡܫܝܚܐ ܕܚܙܐ ܠܘܟܘܢ ܐܕܝܘܡ، ܒܥܝܢ ܐܡܪܢܘܟܘܢ ܗܕܟܐ، ܐܝܟ ܗܘ ܡܫܝܚܐ ܕܚܙܐ ܠܘܟܘܢ ܣܩ ܠܗ، ܗܕܟܐ ܒܬ ܐܬܐ ܡܢܕܪܫ. ܗܐ ܡܘܚܒ̈ܝ، ܒܬ ܐܬܐ. ܐܬܝܢܐ ܝܠܗ. ܗܐ ܟܠܝܐ ܝܠܗ ܩܡ ܬܪܥܐ ܩܕ ܐܬܐ. ܐܬܝܢܐ ܝܠܗ ܒܠܟܐ ܐܕܝܘܡ، ܒܠܟܐ ܒܬܪ ܚܕ دقيقة، ܒܠܟܐ ܒܬܪ ܚܕܐ ܫܢܬܐ، ܒܠܟܐ ܒܬܪ 10 ܫܢ̈ܐ، ܒܠܟܐ ܒܬܪ 100 ܫܢ̈ܐ، ܒܠܟܐ ܠܐ ܝܘܚ ܒܝܕܥܝܐ ܐܝܡܢ. ܐܝܢܐ ܐܬܝܢܐ ܝܠܗ. ܘܥܠܡܐ ܒܬ ܚܙܐ ܠܗ. ܐܡܐ ܩܐ ܐܡܐ، ܥܠܡܐ ܟܠܗ ܒܬ ܚܙܐ ܠܗ. So ܐܚܢܢ ܠܕܐܗܐ ܓܪܓܐ ܒܬ ܐܣܪܚ ܩܕ ܡܫܝܚܐ ܣܩ ܠܗ ܠܫܡܝܐ. ܚܩܪܐ ܠܫܡܘܟ ܝܐ ܡܪܝܐ ܩܕ ܟܠ ܡܢܕܝ ܬܘܡܡ ܠܘܟ، ܗܘ ܡܢܕܝ ܕܒܒܐ ܩܡ ܛܠܒ ܠܗ ܡܢܘܟ. ܬܟܪܝܬܘܢ ܒܝܘܡܐ ܕܥܪܘܒܬܐ ܕܚܫܐ ܡܘ ܐܡܝܪܗ ܡܫܝܚܐ ܥܠ ܩܝܣܐ ܕܙܩܝܦܐ ܕܝܢ ܗܘܐ ܡܟܪܘܙܐ ܩܐ ܕܝܘܟܘܢ؟ ܐܡܝܪܗ ܡܘܟܦ ܠܗ ܪܫܗ ܘܣܘܦܝܐ ܠܗ ܓܢܗ، ܐܡܝܪܗ ܟܠ ܡܢܕܝ ܦܝܫ ܠܗ ܬܘܡܡܐ. ܗܘ ܡܢܕܝ ܕܝܐ ܒܒܐ ܝܗܒܠܘܟ ܩܐ ܕܝܝ ܩܕ ܐܢܐ ܐܬܢ ܘتجسد ܥܒܕܢ، ܘܠܒܫܢ ܐܢܫܘܬܐ ܕܥܠܡܐ، ܕܐܕܡ، ܐܢܐ ܟܠ ܡܢܕܝ ܬܘܡܡ ܠܝ، ܗܘܐ ܠܝ، ܡܘܟܪܙ ܠܝ، ܡܘܠܦ ܠܝ، ܡܝܬ ܠܝ ܘܩܡ ܠܝ ܡܢ ܓܘ ܕܡܝ̈ܬܐ. ܗܕܝܐ ܝܐ ܒܒܝ، ܐܢܐ ܠܟܣܠܘܟ ܒܐܬܝܐ ܝܘܢ. ܚܘܪܡ ܘܐܡܝܪܗ ܩܡ ܚܕܟܡܐ ܝܘܡܢ̈ܐ، ܝܐ ܒܒܐ، ܐܢܐ ܠܟܣܠܘܟ ܒܐܬܝܐ ܝܘܢ. ܕܐܪ ܠܟܣ ܒܒܐ. ܣܒܒ ܒلاهوت ܕܝܗ ܐܝܟ ܕܐܡܝܪܝ ܝܠܗ ܐܠܗܐ، ܝܠܗ كلمة الله، ܝܠܗ لوغوس. So ܡܠܦܢܐ ܡܪܝ ܢܪܣܝ ܪܒܐ ܕܝܗܘܐ ܚܕ ܩܫܐ ܓܘ ܥܕܬܐ ܕܡܕܢܚܐ ܓܘ القرن الخامس، ܒܝܗܒܐ ܝܠܗ ܚܕ description، ܚܕ توصيف ܪܒܐ ܫܦܝܪܐ. ܒܐܡܪܐ ܝܠܗ، ܐܝܡܢ ܕܡܫܝܚܐ ܦܝܫܐ ܝܗܘܐ ܡܘܣܩܐ ܠܫܡܝܐ، ܒܐܡܪܐ، ܡܠܐܟ̈ܐ ܟܠܝܐ ܝܢܐ ܘܥܓܘܒܐ ܝܢܐ. ܒܐܡܪܐ ܝܢܐ ܡܢܝ ܝܠܗ ܐܗܐ ܕܝܠܗ ܒܐܬܝܐ ܒܚܕ ܙܘܚܐ، ܕܝܠܗ ܒܐܬܝܐ ܒܚܕ ܐܝܩܪܐ ܥܠ ܥܝܒ̈ܬܐ ܕܢܘܪܐ ܘܕܪܘܚܐ. ܥܝܒ̈ܬܐ، clouds، ܕܝܢܐ ܟܠܗ fire، ܝܢܐ ܗܪ ܕܗܝ ܥܕܢܐ ܝܢܐ spiritual. ܡܢܕܪܫ ܒܐܡܪܐ ܝܢܐ ܡܠܐܟ̈ܐ، ܡܢܝ ܝܠܗ ܐܗܐ ܕܝܠܗ ܒܐܬܝܐ ܒܦܓܪܐ؟ ܒܚܙܝܐ ܝܘܚ ܝܠܗ ܒܦܓܪܐ ܒܣܝܩܐ ܝܠܗ ܠܫܡܝܐ. ܗܝܟ ܝܠܗ ܣܝܩܐ ܠܫܡܝܐ، ܡܘܚܒ̈ܝ. ܡܪܢ ܒܓܢܗ ܐܡܝܪܗ، ܠܝܬ ܚܕ ܐܢܫܐ ܣܩ ܠܗ ܠܫܡܝܐ ܐܠܐ ܗܘ ܨܠܐ ܠܗ ܡܢ ܫܡܝܐ، ܒܪܘܢܐ ܕܐܢܫܐ ܕܝܠܗ ܓܘ ܫܡܝܐ. ܡܢܝ ܝܠܗ ܐܗܐ ܕܝܠܗ ܒܦܓܪܐ ܒܣܝܩܐ ܟܕ ܟܠܗ ܝܠܗ ܡܥܓܒܢܐ؟ ܝܠܗ ܡܥܓܒܢܐ، ܕܘܡܪܐ ܝܠܗ. ܡܢܝ ܝܠܗ ܐܗܐ ܕܒܐܬܝܐ ܝܠܗ ܡܢ ܠܬܚܬ ܘܒܣܩܐ ܠܐܬܪܐ ܕܥܠܝܐ؟ ܬܪܥܐ ܦܝܫܠܗ ܕܒܝܪܐ ܐܝܡܢ ܕܐܕܡ ܚܛܐ ܠܗ. ܐܠܗܐ ܩܡ ܕܒܪ ܠܗ ܬܪܥܐ ܕܦܪܕܝܣܐ، ܐܦܢ ܦܪܕܝܣܐ ܝܗܘܐ ܠܐܟܐ. ܐܝܢܐ ܐܕܝܘܡ ܒܚܙܝܐ ܝܘܚ ܐܕܡ ܕܬܪܝ، ܐܕܝܘܡ ܠܐ ܠܦܪܕܝܣܐ ܒܚܫܐ، ܚܫ ܠܗ ܠܦܪܕܝܣܐ ܐܝܡܢ ܕܡܝܬ ܠܗ ܘܩܡ ܠܗ، ܐܕܝܘܡ ܒܣܝܩܐ ܝܠܗ ܠܐܬܪܐ ܕܥܠܝܐ، ܠܫܡܝܐ ܕܫܡܝܐ. ܡܢܝ ܝܠܗ ܐܗܐ ܕܒܐܬܝܐ ܝܠܗ ܐܝܢܝ ܕܠܘܓܐ ܕܦܪܨܘܦܐ، ܗܘ ܦܪܨܘܦܐ ܕܝܠܗ ܒܠܗܝܐ، ܕܟܘܪܘܢ ܥܠ ܛܘܪܐ ܕܓܠܝܢܐ ܡܘ ܗܘܐ ܠܗ ܦܪܨܘܦܐ ܕܡܪܢ، ܠܘܓܠܓ ܠܗ ܐܘܦ ܫܡܫܐ ܝܗܘܐ ܠܥܠ ܒܗܪܐ ܕܝܗ ܡܢ ܒܗܪܐ ܕܫܡܫܐ. ܡܢܝ ܝܠܗ ܐܗܐ ܕܝܠܗ ܦܪܨܘܦܐ ܟܠܗ ܠܘܓܢܐ ܘܠܒܝܫܬܗ ܡܚܫܟܘܢܐ ܝܠܗ ܐܘܦ ܠܒܗܪܐ، ܐܘܦ ܠܟܘܟܒ̈ܐ، ܐܘܦ ܠܫܡܫܐ. So ܒܝܗܒܐ ܝܢܐ ܐܗܐ ܢܘܗܪܐ ܡܥܓܒܢܐ. ܐܝܢܐ ممكن ܩܐ ܚܬܡܬܐ ܕܗܡܙܡܬܝ ܒܬ ܐܡܪܢ ܩܕ ܠܐ فكرة، ܬܚܡܢܬܐ ܩܕ ܒܘܩܪܐ ܒܬ ܗܘܐ ܗܡܫܐ، ܟܠܢ ܒܬ ܒܩܪܚ ܠܗ ܘܐܚܬܘܢ ܒܬ ܒܩܪܝܬܘܢ، ܡܢܝ ܣܩ ܠܗ ܠܫܡܝܐ؟ ܗܕܝܐ ܒܬ ܐܡܪܝܬܘܢ، ܡܪܝ ܥܒܕܝܫܘܥ، ܐܢܬ ܗܕܝܐ ܐܡܝܪܘܟ ܩܕ ܡܫܝܚܐ ܝܠܗ كلمة الله ܘܗܘ ܝܠܗ ܗܪ ܬܡܐ ܝܗܘܐ ܡܢ ܒܒܗ، ܒܣ ܡܢܝ ܣܩ ܠܗ ܠܫܡܝܐ؟ ܡܢܝ ܣܩ ܠܗ ܠܫܡܝܐ؟ لاهوت ܕܝܗ ܣܩ ܠܗ ܠܫܡܝܐ؟ Deity ܕܝܗ ܣܩ ܠܗ ܠܫܡܝܐ؟ ܣܒܒ ܡܫܝܚܐ ܒܝܕܥܝܐ ܝܘܚ ܟܠܢ، ܘܐܗܐ ܝܠܗ ܐܚܬܘܢ ܐܝܟ ܒܢܘܢ̈ܐ ܗܕܡ̈ܐ ܕܥܕܬܐ ܕܡܕܢܚܐ ܓܪܓ ܝܕܥܝܬܘܢ ܝܠܗ ܩܕ ܡܫܝܚܐ ܝܠܗ ܬܪܝ ܟܝܢ̈ܐ ܘܬܪܝ ܩܢܘܡ̈ܐ ܒܚܕ ܦܪܨܘܦܐ. ܝܥܢܝ ܡܘܕܝ ܝܠܗ لاهوت ܕܥܕܬܐ ܕܡܕܢܚܐ؟ So ܡܫܝܚܐ ܒلاهوت ܕܝܗ ܠܐ ܝܠܗ ܣܢܝܩܐ ܕܐܣܩ، ܣܒܒ ܗܪ ܗܘ ܝܠܗ ܬܡܐ. ܐܝܟ ܕܐܡܝܪܝ ܩܐ ܕܝܘܟܘܢ، ܡܫܝܚܐ ܥܠ ܦܬܐ ܕܐܪܥܐ ܝܗܘܐ، ܐܡܝܪܗ ܐܢܫܐ ܠܐ ܣܩ ܠܗ ܠܫܡܝܐ ܐܠܐ ܗܘ ܨܠܐ ܠܗ ܡܢ ܫܡܝܐ، ܒܪܘܢܐ ܕܐܢܫܐ ܕܝܠܗ ܒܫܡܝܐ. ܗܘ ܥܠܝ ܝܠܗ ܓܘ ܫܡܝܐ، ܗܪ ܕܗܝ ܥܕܢܐ ܙܐ ܝܠܗ ܥܠ ܦܬܐ ܕܐܪܥܐ. ܐܝܢܐ ܐܕܝܘܡ ܡܢܝ ܣܩ ܠܗ؟ ܣܘܠܩܐ ܡܢܝ ܡܘ ܝܠܗ؟ ܐܕܝܘܡ ܐܢܫܘܬܐ ܕܝܝ ܘܕܝܘܟܘܢ ܩܡ ܡܣܩ ܠܗ ܡܫܝܚܐ ܠܫܡܝܐ. ܗܘ ܐܕܡ، ܒܒܢ ܩܕܡܝܐ ܕܚܛܐ ܠܗ ܘܦܝܫܠܗ ܛܘܪܕܐ ܡܢ ܦܪܕܝܣܐ، ܣܒܒ ܗܘܐ ܠܗ rebellious، ܗܘܐ ܠܗ متمرد، ܡܪܘܕܐ ܥܠ ܦܘܩܕܢܐ ܕܐܠܗܐ. ܐܕܝܘܡ ܡܫܝܚܐ ܦܐܫ ܩܪܝܐ ܐܕܡ ܕܬܪܝ. ܡܫܝܚܐ ܐܕܡ ܕܬܪܝ، ܐܢܫܘܬܐ ܕܝܢ ܫܩܝܠܐ ܠܗ ܡܢ ܡܪܬܝ ܡܪܝܡ، ܐܢܫܘܬܐ ܕܝܝ ܘܕܝܘܟܘܢ ܩܡ ܡܣܩ ܠܗ ܠܫܡܝܐ. ܩܕ ܡܘܕܝ؟ ܐܡܪ ܩܐ ܕܝܝ ܘܩܐ ܕܝܘܟܘܢ، ܐܚܬܘܢ ܕܝܬܘܢ ܗܘܡܢܐ ܒܝܝ، ܡܪܢ ܒܐܡܪܐ ܝܠܗ، ܚܙܝܡܘܢ ܐܝܟܐ ܕܐܢܐ ܚܫ ܠܝ، ܐܡܝܪܗ ܩܐ ܬܠܡܝ̈ܕܗ، ܩܐ ܒܒܗ ܐܡܝܪܗ ܝܐ ܒܒܐ، ܐܝܟܐ ܕܐܢܐ ܝܘܢ ܒܥܝܢ ܐܢܝ ܙܐ ܐܘܦ ܬܡܐ ܗܘܝ، ܩܐ ܬܠܡܝ̈ܕܐ ܕܝܗ ܘܩܐ ܕܝܘܟ ܘܩܐ ܕܝܟܝ، ܡܫܝܚܐ ܬܡܐ ܠܘܟܘܢ. ܒܬ ܡܣܩ ܠܘܟܘܢ ܠܫܡܝܐ ܕܫܡܝܐ. ܒܬ ܡܪܡ ܠܘܟܘܢ ܠܥܠ ܡܢ ܕܐܗܐ ܐܪܥܐ، ܡܢ ܕܐܗܐ universe، ܡܢ ܕܐܗܐ ܫܓܘܫܝܐ ܕܐܝܬܢ ܓܘ ܥܠܡܐ، ܡܢ ܕܐܗܐ ܚܛܝܬܐ ܕܐܝܬܢ ܓܘ ܥܠܡܐ، ܡܢ ܕܐܗܐ ܫܪܝܚܘܬܐ ܕܐܝܬܢ ܓܘ ܥܠܡܐ، ܡܢ ܕܐܗܐ ܦܘܠܝܛܝܩܝ ܣܪܝܬܐ ܕܐܝܬܢ ܓܘ ܕܐܗܐ ܥܠܡܐ، ܡܢ ܩܛܠܐ، ܡܢ ܪܓܡܬܐ، ܡܢ ܙܠܘܡܝܐ ܕܗܘܝܐ ܝܠܗ ܡܢ ܒܪܢܫܐ ܚܕ ܠܗܘ ܐܚܪܢܐ. ܡܫܝܚܐ ܒܬ ܡܣܩ ܠܘܟܘܢ ܠܥܠ ܡܢ ܬܡܐ، ܩܕ ܒܬ ܡܒܣܡܝܬܘܢ ܥܡ ܣܗܕ̈ܐ، ܥܡ ܩܕܝܫ̈ܐ ܠܐܒܕ ܐܒܕܝܢ. ܩܕ ܐܚܪܢܐ ܡܘܬܐ ܠܐ ܚܟܡ ܥܠܘܟܘܢ. ܠܐ ܙܕܥܝܬܘܢ ܐܚܪܢܐ ܡܢ ܡܘܬܐ. ܠܐ ܙܕܥܝܬܘܢ ܐܚܪܢܐ ܡܢ سرطان ܩܕ ܒܬ ܗܘܝ ܠܘܟܘܢ. ܠܐ ܙܕܥܝܬܘܢ ܡܢ ܡܪܥܐ ܕܟܠܝܬ̈ܐ ܘܡܢ ܡܪܥܐ ܕܠܒܐ ܘܡܢ ܡܪ̈ܥܐ ܐܚܪ̈ܢܐ. ܟܠ ܐܢܝ ܒܬ ܬܠܩܝ، ܒܬ ܐܙܠܝ، ܣܒܒ ܦܓܪܘܟܘܢ ܘܦܓܪܐ ܕܝܝ ܟܠܗ ܒܬ ܦܐܫ ܫܒܝܩܐ ܥܠ ܦܬܐ ܕܐܪܥܐ. ܒܬ ܕܥܪ ܠܐܣܛܘܟܣܐ ܩܕܡܝܐ، ܒܬ ܕܥܪ ܠܥܦܪܗ، ܐܝܢܐ ܒܬ ܚܝܝܬܘܢ ܒܦܓܪܐ ܪܘܚܢܝܐ ܥܡ ܕܡܪܢ ܝܫܘܥ ܡܫܝܚܐ ܠܐܒܕ ܐܒܕܝܢ. So ܒܥܝܬܘܢ ܬܡܐ ܗܘܝܬܘܢ ܝܢ ܒܥܝܬܘܢ ܦܝܫܚ ܠܐܪܥܐ؟ ܐܝܟܐ ܒܥܝܬܘܢ ܐܣܩܚ؟ ܒܥܝܬܘܢ ܐܣܩܚ ܠܫܡܝܐ؟ ܐܝܬܢ ܚܕ ܐܘܪܚܐ، ܕܡܫܝܚܐ ܐܡܝܪܐ ܠܗ ܚܕܒܫܒܐ ܕܥܒܪ: أنا هو الطريق والحق والحياة. ܗܝܟ ܚܕ ܐܢܫܐ ܡܢܘܟܘܢ ܡܘܚܒ̈ܝ ܘܟܠ ܚܕ ܡܢܢ ܕܝܠܗ ܝܬܝܒܐ ܠܐܟܐ، ܗܝܟ ܚܕ ܡܢܢ ܡܠܟܘܬܐ ܕܐܠܗܐ ܠܐ ܚܙܐ ܠܗ ܐܠܐ ܒܐܘܪܚܐ ܕܡܫܝܚܐ. ܗܝܟ ܚܕ ܡܢܢ. ܐܝܟ ܐܡܝܪܝ ܐܢܐ ܓܘ Jönköping، ܠܐ ܚܫܒܝܬܘܢ ܒܡܪܬܘܚܐ ܘܒܕܠܡܐ، ܩܕ ܐܢܐ ܒܐܬܢ ܡܩܪܒܢ ܚܕܟܡܐ ܡܪܬܘܚܐ ܘܕܠܡܐ ܚܛܝܬ̈ܝ ܒܬ ܦܝܫܝ ܦܘܚܠܐ. ܗܝܟ ܥܕܢܐ ܚܛܝܬ̈ܢ ܠܐ ܦܝܫܝ ܦܘܚܠܐ. ܘܗܝܟ ܥܕܢܐ ܠܡܠܟܘܬܐ ܕܐܠܗܐ ܠܐ ܐܣܩܚ ܐܠܐ ܒܚܕ ܐܘܪܚܐ ܕܝܠܗ ܝܫܘܥ ܡܫܝܚܐ. ܐܒܕ ܘܐܒܕܝܢ ܗܘ ܝܠܗ. ܘܠܐ ܝܠܗ ܐܝܟ ܕܐܡܝܪܝ ܙܐ، ܪܒܐ ܡܢܢ ܝܐܡܪܝ ܐܢܐ ܡܗܘܡܢܐ ܝܘܢ. ܡܗܘܡܢܐ ܝܘܢ، ܗܐ، ܗܡܢܢ ܒܡܫܝܚܐ. ܟܡܐ ܛܒܩܬ ܠܗܘܢ ܦܘܩܕܢ̈ܐ ܕܡܫܝܚܐ؟ ܒܘܩܪܐ ܐܘܐ ܝܠܗ. ܡܫܝܚܐ ܐܝܡܢ ܕܐܬܐ ܒܩܪ ܠܘܟ، ܒܬ ܒܩܪ ܐܢܬ ܗܡܢܬ ܗܘܐ ܒܝܗ؟ ܗܐ، ܗܐ. ܡܫܝܚܐ ܐܡܝܪܗ ܪܒܐ ܓܘ ܥܠܘܠܐ ܒܬ ܗܘܝ ܡܟܪܘܙܐ: ܝܐ ܡܪܝ، ܐܚܢܢ ܒܫܡܘܟ ܗܕܟܐ ܥܒܕ ܠܢ. ܪܚܘܩܘܢ ܡܢܝ، ܠܝܛܐ ܠܥܠܡ ܒܬ ܐܡܪ ܩܐ ܕܝܢ. ܠܐ ܝܠܗ ܕܐܚܟܝ ܗܡܢܚ، ܐܡܪܚ ܗܡܢܚ ܒܡܫܝܚܐ. ܟܡܐ ܛܒܩܚ ܠܗܘܢ ܡܢܕܝܢ̈ܐ ܕܡܫܝܚܐ؟ ܘܗܘ ܡܢܕܝ ܩܕܡܝܐ ܘܫܪܫܝܐ ܘܐܨܠܝܐ، ܟܡܐ ܡܚܒܚ ܚܕ ܩܐ ܕܗܘ ܐܚܪܢܐ؟ ܒܘܩܪܐ ܐܘܐ ܝܠܗ. So ܒܚܬܡܢ ܗܡܙܡܬܝ ܠܕܐܗܐ ܥܐܕܐ ܕܣܘܠܩܐ ܒܬ ܐܡܪܢ: ܡܫܝܚܐ، ܫܘܒܚܐ ܠܫܡܗ ܩܕܝܫܐ، ܣܩ ܠܗ ܐܕܝܘܡ، ܗܠܒܬ ܐܡܪܢ ܐܕܝܘܡ ܝܥܢܝ ܣܒܒ ܐܕܝܘܡ ܡܙܝܘܚܐ ܝܘܚ. ܘܛܘܒܐ ܕܗܘܝ ܗܘܐ ܐܕܝܘܡ ܩܕ ܒܬ ܥܝܢܐ ܕܓܢܢ ܙܐ ܚܙܚ ܗܘܐ ܠܗ. ܚܙܚ ܗܘܐ ܠܗ ܗܘ ܦܓܪܐ ܡܥܓܒܢܐ، ܗܕܟܐ ܢܘܗܪܢܝܐ، ܗܘ ܦܪܨܘܦܗ، ܒܪܟܚ ܗܘܐ ܩܡ ܐܩܠܬ̈ܗ ܘܢܫܩܚ ܗܘܐ ܠܗܘܢ ܐܩܠܬ̈ܗ. ܘܗܘ ܒܦܪܫܐ ܡܢܢ، ܒܣܝܩܐ ܡܢܢ. ܡܢ ܛܘܪܐ ܕܙܝܬ̈ܐ ܣܩ ܠܗ ܡܫܝܚܐ. ܘܙܟܪܝܐ، Zechariah، ܩܦܠܐܘܢ ܕ14 ܓܪܓܐ ܕ4، ܒܐܡܪܐ ܝܠܗ: ܡܢܕܪܫ ܒܬ ܐܬܐ ܡܫܝܚܐ ܒܬ ܨܠܐ ܓܗܐ ܕܬܪܝ ܥܠ ܛܘܪܐ ܕܙܝܬ̈ܐ. ܐܝܢܐ ܗܝܓܗ ܒܬ ܐܬܐ ܩܕ ܕܐܢ ܩܐ ܕܝܝ ܘܩܐ ܕܝܘܟܘܢ. ܒܬ ܐܬܐ ܩܕ ܕܐܢ ܩܐ ܕܝܝ ܘܩܐ ܕܝܘܟܘܢ. ܐܝܟ ܕܗܡܫܐ ܐܡܝܪܐ ܝܘܢ، ܟܡܐ ܕܝܘܬ ܚܝܐ ܘܟܡܐ ܕܝܘܬ ܚܝܬܐ، ܡܫܝܚܐ ܝܠܗ مخلص ܕܝܢ، ܦܪܘܩܐ ܕܝܢ. ܐܝܢܐ ܐܢ ܩܘܕܡܐ ܡܝܬ ܠܝ ܐܢܐ ܘܐܚܬܘܢ ܡܝܬ ܠܘܟܘܢ، مخلص ܐܚܪܢܐ ܠܐ ܗܘܐ ܡܫܝܚܐ ܩܐ ܕܝܢ، ܒܬ ܗܘܐ ܕܝܢܐ ܕܝܢ، judge ܕܝܢ ܒܬ ܗܘܐ. ܡܫܝܚܐ ܣܩ ܠܗ ܦܪܨܘܦܐܝܬ، شخصياً ܐܝܟ ܕܐܡܪܚ. ܘܒܬ ܕܥܪ ܡܢܕܪܫ ܗܪ ܗܕܟ ܥܡ ܡܠܐܟ̈ܗ. ܬܠܡܝ̈ܕܗ ܩܡ ܚܙܐ ܠܗܘܢ ܐܝܡܢ ܕܣܩ ܠܗ، ܐܚܪܢܐ ܠܐ ܩܡ ܚܙܐ ܠܗ. ܐܝܢܐ ܐܝܡܢ ܕܐܬܐ، ܐܡܪܐ ܝܠܗ ܡܬܝ ܩܐ ܕܝܢ، ܟܠ ܥܝܢܐ ܒܬ ܚܙܝܐ ܠܗ. ܟܠ ܥܝܢܐ ܒܬ ܚܙܝܐ ܠܗ. ܟܠ ܥܝܢܐ ܒܬ ܚܙܝܐ ܠܗ. ܥܝܢܐ ܒܝܫܬܐ ܕܝܠܗ ܥܒܝܕܬܐ ܥܠ ܦܬܐ ܕܐܪܥܐ، ܘܥܝܢܐ ܛܒܬܐ ܕܩܕܝܫܘܬܐ. ܟܠ ܥܝܢܐ ܒܬ ܚܙܝܐ ܠܗ. ܬܡܐ ܒܬ ܗܘܐ ܒܟܝܐ ܘܚܪܚܫܬܐ ܕܟܟ̈ܐ. ܐܝܡܢ ܕܚܙܚ ܠܗ ܒܨܠܝܐ ܡܢ ܫܡܝܐ، ܗܝܓܗ ܩܕ ܝܕܥܚ ܒܐܬܝܐ ܝܠܗ ܩܕ ܕܐܢ ܠܢ. ܘܝ ܐܠܝ، ܘܝ ܐܠܝ ܐܢ ܓܘ ܕܐܗܐ ܥܠܡܐ ܠܐ ܝܘܢ ܬܘܒܐ. ܘܝ ܐܠܝ، ܣܒܒ ܗܝܓܗ ܠܝܬ ܠܗ ܦܝܕܐ. ܟܡܐ ܕܐܡܪܢ ܘܦܪܦܠܢ، it's too late. ܡܫܝܚܐ ܣܩ ܠܗ ܒܚܩܪܐ، ܘܒܬ ܕܥܪ ܒܚܝܠܐ ܘܓܢܒܪܘܬܐ، ܐܝܟ ܒܐܡܪܐ ܝܠܗ ܡܬܝ. ܡܫܝܚܐ ܚܕ ܥܝܒܐ ܩܡ ܫܩܠܐ ܠܗ ܐܝܡܢ ܕܦܝܫܐ ܝܗܘܐ ܡܘܪܡܐ، ܐܝܢܐ ܒܬ ܐܬܐ ܥܠ ܥܝܒ̈ܬܐ ܕܫܡܝܐ، ܒܬ ܐܬܐ ܒܠܓܝܘܢ̈ܐ ܕܡܠܐܟ̈ܐ، ܒܠܓܝܘܢ̈ܐ، billions, billions, billions of ܡܠܐܟ̈ܐ. ܒܬ ܐܬܐ ܐܝܟ ܕܐܡܝܪܝ ܩܐ ܕܝܢܘܢܐ ܕܥܠܡ. ܘܛܘܒܐ ܠܕܐܢܝ ܕܗܘܐ ܠܗܘܢ ܡܗܘܡܢ̈ܐ ܒܫܡܗ ܓܘ ܕܐܗܐ ܥܠܡܐ. ܣܒܒ ܒܬ ܐܡܪ ܩܐ ܕܝܗ: ܬܝܡܘܢ ܝܐ ܒܪ̈ܝܟܐ ܕܒܒܝ، ܗܘܝܡܘܢ ܝܪ̈ܘܬܐ ܕܡܠܟܘܬܐ ܐܒܕܝܢܝܬܐ ܕܦܝܫܬܐ ܝܠܗ ܗܘܕܪܬܐ ܩܐ ܕܝܘܟܘܢ. ܛܘܒܐ ܐܠܘܟܘܢ ܐܝܡܢ ܫܡܥܝܬܘܢ ܠܐܗܐ ܩܠܐ.